너무 쉬워요. เดนเดอาจารย์เพ่นละกองโลกิณวะตะเป็นเพ่นละกองทัมปีณวะตีตันเพ่นละกองทัมปะตันวะตีโซราตรุเสกะตองนองเนี่ยโหตะชู่เสกะนิดยะเนี่ยยะนิติตองนองเพ่นเนี่ยเนาะหลุดอะเปญมาတော့မတုံးတော့ทัมปะตันทัมโพวิยะติมาโนโซราหลุดมาโนมานาติทัมโพวิยะตันเกตุตองเต็งอีโซราตองเลยล่ะอะโลซอนะหลุ ဟိုပျော့ပြောင်းမှုမရှိဘူးပျော့ပြောင်းနူးညံ့မှုမရှိဘူးအဲ့လိုအဲ့ဒါတွေကဥစ္စာရှိတဲ့လူအာနာရှိတဲ့လူရမ်းမင်းเนี่ยကြတော့အဲ့လိုစာပီတက်တဲ့လူတွေမှာအဲ့ဒါတွေအဖြစ်များရတာအဲ့တိုင်းလူတော့တောင်းနေတယ်အဲ့ကြောင့်မင်းတောင်းနေတာအရေးမကြီးဘူးတဲ့အဲ့နူးညံ့ပျော့ပြောင်းမှုမရှိတဲ့အဲ့ဒီချွေကိုဆွဲယူနေတဲ့တော့လို့လို့မရဘူးတဲ့လူတွေသိတာဆွဲချိုးချွေကိုဆွဲယူနေတဲ့တော့လို့လို့ရတ
ဒီနေ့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 
조레메 따디야 와사다나마 따디야 와사다미리가 따디야 와사다스라 용지사이도사가시도레 따디야스라 용지야 이야가 내야비시 타이 담마다라나 기사비시문로 사가시도레 따디야 와사다나마 따디야 와사다미리가 အဲစကားလေးတွေကတာမန်ဖတ်လို့တာမန်ဖြစ်နေတာလောကမှာယုံကြည်ထိုက်သူတယောက်မှမရှိဘူးတဲ့အရိယာလွယ်လို့ရှိရင်အတိုင်းပြောတာဗျအာကတဖလာလာတော့တောတာပတ္တိဖို့ရှိသည်အဲဖို့ဆိုတဲ့နေရာမှာဖို့လေးပါရှိတယ်ဒီနေရာမှာဝိဒါခါကြောင့်အမှိုက်မလို့အဲတောတာပတ္တိဖို့လို့အလိုကြီးတယ်အဲရုပ်ရည်ကြည့်လိုက်လို့ရင်ဖလာဆိုဖို့လေးပါလုံးပါနေတယ်တကယ်တော့ဝိရုကြောင့်ရာရာဝိဒါခါကြောင့်အမှိုက်ဖြစ်သည်အတွက်
ိလာတော့အဲ့ဒီစင်ဥဒါကြီးကအဲ့ဒီသူတို့သမီးတယောက်နဲ့အဲ့ဒီဒီလိုအိတ်ခမ်းထဲမှာပေါ့သွားပြီးတော့စကားပြောနေတယ်ပြောတဲ့ခါလဲသူကယုံပြောအဲ့ပါနာကပ်ပြီးလဲသူပြောတာအဲ့လိုလေအဲ့မင်းတို့ဘာပြောနေတာဝန်ကွာဆိုအတူချက်တူချက်နဲ့ဆိုတော့ဟိုဟိုအเจ้าမေအကြောင်းမေးနေတာစီဝဲအကြောင်းမေးနေတာလည်းလို့ပြောတာအဲ့လိုလေအဲ့တော့ဝိဒကမြင်သွားတယ်ဝိဒကမြင်သွားတော့လို့ပြောတော့ရှင်မအတိုင်းကမတင်တော့ဘူးလို့ပြောတော့မရဘူးအဲ့ဒါနဲ့ပြောလို့မရနဲ့ရန်နေသွားချောက်ရန်နေရနေဘုရားရှိချောက်အဲ့လိုဖြစ်တယ်အနိယတရဲ့အသေးပဲ
အဲ့ဝိဒါကကုံချောရမဟုတ်ဘူးတဲ့တောရမန်ဒီတဲ့ပုဂ္ဂိုလ်အမှန်တိုင်းပဲပြောတာဒီဟောင်းနေနာစီနေစိတ်ပိုင်းမဟုတ်ဘူးအမှန်တိုင်းပြောပြတာတဲ့အမအာဂတဖလံတောရပတိဖို့ဖို့လေးပါးထဲမှာတောရပတိဖို့စိတ်ကောရတဲ့အတွက်အဲ့ဒါဘာဥပစာတော့အပေါင်းဧကဒေသယူပစာတွေ့လားဗျာအဲ့ဒါဧကဒေသယူအဲ့တော့ဆောင်ဝဲကြတော့ဖလားအယအဘိဓိယထဖို့ပါလို့အဲ့ဒါအနှမေးတာအဘိဓိယထအဲ့လိုမွင်းပုတ်တဲ့ပူလာလို့ရင်သတိထားရတယ်ဗျာဒါတွေပဲရှောက်မေးနေတာပဲလေဆောင်ဝန်ဆန်သားတွေကနမောနမေရှောက်လက်တကယ်တမ်းကြတော့မလှဲ့နိုင်တော့အဲ့ဒါယူလဲဖြူရှိကုံတီလိုလဲပေးရင်ပေးနေတာအာတွေ့တိုင်းပထမယောဂိဘက်မဟုတ်ဘူးဒါအဋ္ဌိလိမ်မို့လို့เจ้ามาอยู่วิทาสาไอ้ที่เลยโมโลไอ้อาเนี่ยอสงตะไปแล้วเปียกัญญาดีค้านหมดไอ้อากระพลาก็โยยิบักกูอาอยู่ได้หมดกัญญาดีค้านตีบักฉีได้ล่ะเปียลาโตโตฏฐปฏิภูชิติอภิตมิตาวินีตีอัพมีโตติสสา4บาสิติတိယပြီသောသစ္စာ၄ပါးတရားရှိသည်အမှန်တရားကိုသိပြီးမလို့မလိမ်ဘူးတဲ့အတိုင်းပြောတယ်သူတို့တကယ်လို့ကိုယ့်ကြောင့်တစုံတစ်ယောက်ဒုက္ခရောက်မယ်ဆိုရင်မပြောဘူးနှုတ်ဆက်နေတယ်ပြောရင်လည်းအမှန်ပဲပြောတယ်အမှန်ပြောသူများထိခိုက်မယ်ဆိုရင်ပြောတော့အဲသူတတ်ရှင်တတ်တော့ဟိုအဲ့လိုလာတော့တာလူတွေရောက်အဲ့လိုမဟုတ်အများတန်းလဲလိမ်တယ်အမှန်ပြောသည်အထိသစ္စာတရားလည်းမဟုတ်ပြန်ဘူးအဲကြောင့်အမှန်တိုင်းပြောတာပြောလဲသစ္စာမဟုတ်ဘူးနေဥမာမြင်ရုပ်ရှင်တကယ်သွားကြည့်တယ်အယုတ်ရှင်ကလည်းနာမည်လှိုင်းဘော်ကလေသူအမှန်တိုင်းပြောတာပဲသူတကယ်လဲဟိုတွားကြည့်တော့လှိုင်းဘော်ကလေလို့ပြတယ်အဲကားပြတယ်ဒါသက်ဆက်လေးပါလဲပါလားအမှန်တာပြောလဲသက်ဆက်မဆိုင်ပြောင်းတွေ့လာပြီကဘုရုစင်ဖြစ်ဆိုအဲ့လောက်ဆိုးတယ်ပြီကဒါကြောင့်ဦးဇင်းတို့ဒီလိုမတော်တော့ခွာရောက်တာတော်တော့နေတိုင်းတိုက်နေရအဲ့ဒါဒီလိုဆိုလို့ချင်းကျိုးကိုမီးဘူးထမင်းတော်စားမရတော့တာမန်ဦးမဟုတ်တော့ဘူးပြစားကိုမရတော့သူများတစ်ချက်ဝိုင်းပြတ်သွားတော့ဥစားအဲ့၄-၅ချက်ဝိုင်းနေရအမှန်ပါဘောလို့ဆိုအောက်ကသွားကြည့်ထက်ကမရှိထက်ကသွားကြည့်အောက်ကမရှိအဲ့လိုကြီးဖြစ်နေကုန်တာအဲဒီနေ့နှစ်ချောင်းကျိုးဟယ်လိုအဲဘောလို့ဆိုတော့ခါကျတော့အရင်ကတော့သွားကူးမဆိုင်လို့ဒီကိုအိမ်နေပါလေပြောကြတာတော့သူများတွေတော့အဲသွားကူးမဆိုင်လို့အဲ့ဒါတော့ဟုတ်တယ်ငယ်တည်းကသွားကူးမဆိုင်ပြီရတယ်ပြီးတော့အတိုက်ချင်မတိုက်တယ်အစလင်းကနေလို့တိုက်ချင်မတိုက်တယ်အဲ့လိုမျိုးအခုကူးဆိုင်တဲ့လူတွေဘာလို့ကျိုးတာတော့မေးစရာဖြစ်လာတယ်အဲ့လိုမျိုးလူစားတဲ့လူလည်းကြိုးတာပဲအဲအဲ့ဒါတခြားတခြားမဟုတ်ဘူးဒီတစ္ဆာတရားတွေမပြောတော့ဒီပါဇံနဲ့ပတ်သက်တဲ့ယောဂါတွေဖြစ်တာကိုပြောချင်တယ်ဗျာအားလုံးကဒီတော့တိလာတဲ့အချိန်မှာအမှန်ပဲပြောချင်တယ်ဘယ်သူမှမုံလို့ဘယ်သူမှထိခိုက်လို့လို့မဟုတ်ဘူးတခါလေနာမည်တွေတက်တယ်ဆိုတော့မတက်လို့မရအောင်နာမည်မတက်လို့ရှင်အဲ့နာမည်တွေကအထင်ကြီးတဲ့စိတ်တွေတအားကြီးစိုးခဲ့နေတာဥပမာကဘာကျွန်ဓမ္မခရီးကဆိုသွားပြန်ပြီအမှန်တရားတစ်လုံးမှလည်းမပါဘူးစိတ်ကွေးနေချက်ဟောတာလို့အဲ့ကြတော့ဟာနိုင်ငံကြောင်ထိခိုက်တယ်နဲ့ဖြစ်လာပြန်ထိခိုက်တာမဟုတ်အဲ့လိုမပြောရင်အဲ့ဒီဟာတွေသွားပြီးနာပြီးဟုတ်လဲမဟုတ်ဘူးတကယ်လဲသိတာမဟုတ်ဘူးအဲ့လိုတွေဖြစ်နေတတ်တယ်ဗျအားကြောင့်အမုန်းခံပြီးထည့်ပြောရတာလို့လက်စော်ပြရလဲမုန်းတာပဲဖះဟုတ်တရားဟုတ်တော့မုန်းတဲ့လူတွေအများကြီးလူသားတွေမှာဆိုဖះတရားဟုတ်တော့ချစ်တဲ့လူဆိုရင်အဲ့ကိုယ်နဲ့ညာတယောက်ပဲရှိတယ်ဟိုပစ္စဘုရားကျန်တဲ့၄ဦးတောင်မှပြောတော့ပြောတာပဲတို့မြင်မှာဘူးကွာဟောဒီလိုတောင်ဖြစ်လာသေးတယ်ပစ္စဘုရား၅ဦးရဲ့၄ဦးတောင်မှအလိုအာနဲ့နောက်နေ့တွေဆက်ခေါ်ရတာလိုမျိုးလေအဘိသမိတာဝီဆိုတာအဲ့မဲ့သမိတာဝီမှာရှိတဲ့ပုဂ္ဂါတို့ကအဘိသမယောနဲ့မှာတူတူဟဲ့လားဗျာအဘိသမယောအဘိဆိုတာလွန်ကဲပြီးတော့ပေါ့အဘိအဘိကန္တအတိအတိတ်ကန္တအဲ့ဒါလေလွန်ကဲပြီးတော့ပကတိတည်တဲ့ပုဂ္ဂိုလ်တွေအတိကိုလွန်ကဲပြီးတော့အသမိတာဝီမှာမေတာဆိုတာဣဗျာဣဆိုတာဖြတ်တာလွန်ကဲတဲ့အတိဖြတ်တာလွန်ခဲ့တဲ့အတိဖြစ်တယ်ဆိုတာတက္ကလောကလုံးဟာမူသားပြောနေသည့်အတွေ့အမူသားကိုလွန်တယ်ဆိုတော့သစ္စာမှန်လားဗျာအားလုံးသိရပြီးတော့သစ္စာရှိတော့လွန်ခဲ့ပြီးတော့ဖြစ်လာတဲ့အတိညာဝင်ပဲအတိတယ်လို့ပြောလိုက်တာဗျာအပြီးလို့ပြီးတာကတော့နောက်မှသမေတာဝီတာဝီပစ္စည်းတွေ့လားအတိဒေတာတုန်တာဝီဒါကပြီးထည့်ပြီးတာတစ်လုံးချင်းသိပေါ့သစ္စာလေးပါးဆိုတာကတော့သိရတာဆိုဘာရောသိရပြီးတော့ဆိုတော့မဟုတ်ဘာဖြစ်နေယခုနကပြောတာကိဉ္ဏဘုံနေမှန်တယ်ဝိသုဒနာတွေလို့အများကြီးပြောတယ်ပြီးတော့တည့်ရပြီးတော့ဒါလိုပဲပါတယ်ဗျာဘာလို့တည့်ရမှန်းမသိဘူးသောတာပန္နသစ္စာလေးပါးတည့်ရလားအဲအဲ့လိုမျိုး
ဦးဇန်နဲ့လူတွေတစ္ဆာ၄ပါးသာပြောတာဗျာဒုက္ခတလုံးတော့မသိဘူးအဲ၄ပါးနဲ့လာကြွားနေတယ်အဲ၄ပါးกว่าတစ္ဆာ၄ပါးกว่าဆိုတော့အဲ့တော့သူရှင်များအရိယာဖြစ်နေပြီဗောလို့အရိယာလူဝန်ခံတာလားလို့ငါလူတော့မဟုတ်ပါဘူးမဟုတ်၄ပါးမပြောနဲ့လေဗျာတစ္ဆာဝိမုတ်လို့ပြောလို့တစ္ဆာ၄ပါးလွတ်တယ်ဆိုတော့ဟိုမဆေတုပတ်တူပြောတာမဟုတ်ဘူးဒီပြညတ်တွေကိုပြောနေတယ်ဒါတစ္ဆာ၄ပါးတဲ့သိရပြီတော့တစ္ဆာ၄ပါးတရားရှိသည်ဝိညာဏသာသနာအဲ့ဒီမှာကျတော့ဝိညာဏရဲ့နောက်မှာသိရပြီတော့ဆိုတဲ့အဲ့ဒီနောက်မှာသာသနာလို့တိုက်ရိုက်တရက်ဖို့ပါတော့သူကျတော့ထည့်ပြေးစရာမလိုဘူးတို့လားမရအာဂတနောက်မှာလည်းပဲဖလာလို့တိုက်ရိုက်ရှိတဲ့အတွက်ထည့်ပြေးစရာမလိုဘူးဒါမျိုးလို့သူကဝိသကသောတာပန်ဆိုတဲ့ခါကျတော့ဖို့လေးပါလုံးထည့်လို့မရတဲ့အတွက်သူကျတော့ဧကတိတုပ္ပစာနီးနဲ့သောတာပတ္တိလို့ထည့်တာနော်ဗီဒိယထဟဟဟဗျာဝိညာဏသာသနာသိရပြီးသောသာသနာရှိသည်ဟောဒီဖြစ်၏အဲသူကပြောလို့ရှင်အမှန်တိုင်းပြောနေတာတဲ့အမှန်တိုင်းပြောနေတာတောင်မှငါဖះမင်းတို့ငါဖះရဲ့အဲသာသာဝကတွေအမှန်တိုင်းပြောပြီမယ်ငါမင်းတို့ယုံပါလို့မပြောသေးဘူးတဲ့မင်းတို့ကအလိန်အကောက်အကျစ်တွေဆိုတဲ့ခါကျတော့မင်းတို့ကိုယ်တိုင်ဝန်ခံလာမှငါဆုံးဖြတ်ပေးမှာတဲ့အဖះအဲ့လိုပြောတာဗျာအကျယ်တွင်သိခြင်းတော့ပါဠိလိုဖတ်ကြဖို့ဗျာဒါလိုတော့ကညာကြားဖြတ်လို့ပြရတာလေအဲဂျုံကြီးအပ်တဲ့စကားပြောတာတောင်မှဘုရားမပြောသေးဘူးဘုရားဟုတ်မှန်းသိတယ်အဲမင်းကိုယ်တိုင်ဝန်ခံ哦အဲကြောင့်ဝန်ခံတဲ့ခါကျမှဘုရားဆုံးဖြတ်ပြေးတာအဲ့လိုအာရမအနှံကျင်နေဖြစ်မစိုးလို့ကျွန်တော်အာရမစိုးစိုးခံရတာပါနဲ့ဒါမျိုးဖြစ်မစိုးလို့တာထိုဥပါတိကာမသည်ဧဝံဤသို့စေဝရိယအကဲ၍ဆိုအံကိဉ္ဝရိယအဘေသို့ဆိုသနီဧယောအစဉ်ဧယောအစဉ်ကိုမရုကမ္မတမရုကမ္မ၌ဝါမရုကမ္မဤအဲ့လိုမျိုးလေးတွေကိုတခြားဂရုစိုက်ရတယ်ဗျဝိပန်းနဲ့အနေနဲ့ဇောထုံးမှုမျိုးဖြစ်လာပြီဆိုလို့ရှိရင်ကိုသိတာအဆုံအာဤပြောင်းသွားပြီဆိုရင်အဲ့ဒါဝိပတ္တိစာသတိထားရတယ်နမောနမေကြီးတွေမလဲရအောင်ဘာဖြစ်လို့လဲဘာလို့နှိုက်လို့ပေးတာရောလို့ပြောလို့ရှိရင်ဘယ်မှာမိဝဲတာရောဆိုတော့မေးခွန်းရှိတယ်ဘယ်မှာဆိုတာဘယ်၌အဲ့ဒါမာတုကာမ၌မာတုကာမ၌လို့အဲ့လိုပေးရတာအဲ့ဒါကြောင့်မလို့နေရာဌာနမှာမိဝဲခြင်းကြောင့်အဲ့လိုပေးလိုက်တဲ့အခါမှာမရုကမ္မ၌ဆိုတော့တချို့ကအဲခြေထောက်ကိုမိဝဲတာတချို့ကဒူးရှားမိဝဲတာအများကြီးပေါ့သူကျတော့ဒီရှင်ရှင်ကြားတွေအကုန်ပေါ့သူတို့စိတ်သက်ရှိရတယ်အကုန်ချက်မိဝဲတော့အဲနေရာတန်းကြသလားဆိုတော့မေးခွန်းဖြစ်လာတယ်အဲကြောင့်အဲ့အတွက်ကိုမဟုတ်ဘူးမရုကမ္မရဲ့မှတ်သုံးပါး၌တွေ့လားဗျာအဲ့ဒါဆိုလို့ရှင်ဤလိုပြောလို့ရှင်သူ့အတိုင်းတာယူဘက်ကိုဤလိုပြောလို့ရှင်သူ့အတန်ပန်းဒီလိုပြီတန်ပန်းဒီကပါရာစိကကြားစင်နဲ့မက်ကသုံးပါးပါဇက်ရဲ့အင်္ဂါဇက်ရဲ့စအိုရဲ့ဟုတ်လားဗျာအဲသုံးပါးအဲ့ဒါကြောင့်မလို့သူ့အတိုင်းဤဝိဘတ်အတိုင်းမှန်တယ်ဆိုလို့ရှင်မက်ကြီးဆိုတဲ့ပုံကိုထည့်ပေးရတယ်မက်သုံးပါး၌ဒါပေမဲ့ဒီထဲမှာတော့သူကမက်ဂေလိုပဲထည့်ထားတာပဲ။တကယ်ပါဠိတော်တွေမှာတီတုမက်ဂေတုဒီလိုလာတာ။မာတုကမ္မသာမာတုကမ္မ၌ဝါမာတုကမ္မဤမက်ဂေသုံးပါးသောမက်၌အဲ့ဒီမှာမာတုကမ္မသမာတုကမ္မ၌ဆိုလို့ရှိရင်အဲ့ဒါဘာဥပစာတော့။အားကြောင့်မလို့ဒီလိုပြောတော့ဧကဒေတယုကိုသုံးတဲ့အခါမှာနှစ်နီးနားလည်ထားပါလို့ဒီလိုအဲဒီဥပစာသင်တော်ကပြောခဲ့တာတရုတ်တွေထဲမှာဒီဖို့လေးပါတရုတ်ထဲမှာသောတာပတ္တိဖို့စိတ်လိုက်မှအဲ့ဒါအစိတ်မဟုတ်ဘူးဒီလိုတရားပြောခဲ့တယ်ဥစဉ်တော့ဟိုနားအရင်နေဦးဖြစ်နေလို့တရုတ်တွေထဲမှာအစိတ်ကိုကောက်လိုက်မှအပေါင်းဧကဒေတုပစာမဟုတ်ဘူးအထက်တရားကြီးတစ်ခုမှာဥမာမြင်တပည့်တော်ကတက်ပြုံခဲနေထုတ်တယ်ခဲလေးကလက်သေးစလို့ရှိတာလေဟဲ့လားဗျာတပင်တပင်လုံးမှန်လို့လားအဲဦးဇင်းတို့ခိုင်းပြီးတော့ခိုင်းလားအသီးလားပင်စီလားတခုမှမလားဗျာဟာတပင်ကိုခဲနေထုတယ်ဆိုတော့နားအောင်ကြည့်ပါလားဦးဇင်းတပင်တပင်လုံးကြီးပါနေတွေ့လားတကယ်ထုမိတဲ့ခါကျတော့မှန်တဲ့နေရာလေးတွေလေအကုန်လုံးထိရလားတစိမ့်တစိမ့်သားလားအဲဟောင်းနားလည်းမှာအဲ့တော့တယုတ်မဟုတ်ဘူးတယုတ်ရှိတဲ့ပုံတွေမှာမေးတိုင်းဧကဒီတုပစာမှန်တယ်တစိမ့်တယုတ်တစိမ့်တစိမ့်သားကိုစိတ်ကောက်ရသည့်အတွက်
အဲ့လိုနောက်တစ်စိတ်ကြတော့အဲ့လိုမဟုတ်ဘူးအပေါင်းတစ်ရက်ကြီးရဲ့အပေါင်းတစ်ရက်ကြီးတစ်ခုရဲ့တစိတ်တရေတာတနေရာမှာပဲဖြစ်ပါလေရဲ့နဲ့အကုန်လုံးပေါင်းပြောထားရင်လည်းအဲ့ဒါလည်းပဲအေကထေသူပစာပဲဟုတ်လားဗျာဒီမှာလည်းမာတုကံမဆိုတကူလုံးပါနေခြေထောက်မြှိုးရဲမကြဘူးဒူးချမ်းမြှိုးရဲမကြဘူးတို့အကုန်မော့ဒီယောက်ျားသားဆိုသူစိတ်ဖြစ်တဲ့နေရာလေအကုန်ချောက်ဖြစ်တယ်သူနေရွက်လည်းထိုးရင်ထိုးနေလားလို့ဇမင်းလည်းသွားထိုးရင်ထိုးနေလားလို့အဲ့တော့အဲ့ဒီနေရာတွေကမကြဘူးတွေ့လားဗျာအော်ကြတဲ့နေရာဘယ်နေရာတော့3ပါးမက်3ပါးဘယ်နေရာတော့မက်3ပါးလေးတင်တွေ့လားဗျာအဲ့မက်3ပါးမှာပဲကြပါလေရဲ့နဲ့မက်3ပါးမှာပဲမေထုမြွေလို့ရပါလေရဲ့နဲ့မာတုကမ္မသဆိုတော့မာတုကမ္မတစ်ခုလုံးမေထုမြွေပဲရသလိုဖြစ်နေတွေ့လားဗျာအဲ့အဲ့လိုသဘောပေါက်ပါတယ်ထိုးနေတယ်အဲ့မေထုဆိုတဲ့အဆင့်မရောက်သေးဘူးအဲ့မက်3ပါးရောက်တော့မှမေထုမြွေရဲ့အဆင့်ရောက်တာအဲ့လိုမျိုးအားကြောင့်မလို့ဒီမာတုကမ္မတာတကောလုံးမဟုတ်ဘူးမာတုကမ္မတာလို့ပြောလေမာတုကမ္မ၌လို့တကောလုံးဖြစ်နေတယ်တွေ့လားဗျာတကယ်ကမျက်သုံးပါးမှာဆိုတော့အစိတ်မလားအစိတ်မှာပဲမြည်လို့ရတယ်မလားမျက်သုံးပါး၌ဆိုတော့မအစိတ်ပြရလေမတူဘူးလေမျက်သုံးပါး၌အစိတ်ကိုအရာကောက်ပြသည့်အတွေ့အဲ့ဒါကြီးကအစိတ်ရဲ့ဆန့်ကျင်ဘက်အပေါင်းဥပ္ပစာဘာဥစ္စာတော့ဧကဒေသယုပ္ပစာဘာဥစ္စာတော့မာတုကမ္မတာ၌လို့ပြောလို့ရှင်၌မှာပြောတာနော်နိုင်လို့ပြီးလို့ချင်းအဲ့ဒါအေကဒေတယုပ္ပစာအေကဒေတယုလာတအားတွေ့မှာဗျခဏခဏတွေ့မှာအဲ့ဒါတွေကဥပဒေ10ပါးထဲမှာဂျာနာတွေကဂျာမန်ဂျာငါတွေ့တာဒီကောင်တော့၆တွေ့မှာအဲ့ဒါအပေါင်းပုတ်ကြီးကိုစိတ်ထားမာတုကမ္မဣလို့တမ္မာအနှစ်ပြီးလို့ချင်းနောက်မှာမက်သုံးပါးနိုင်လို့မောက္ခတတ်ရဲ့ပါခြင်းကြောင့်အဲ့ဒီဣဆိုတဲ့အနှစ်မှာဟိုကမရဘူးဥပ္ပစာမရဘူးတွေ့လားဗျဘာကြောင့်လဲတတ်ရဲ့ပါလို့လေအဲ့လိုမျိုးဒါဖြင့်မာတုကမ္မတာကိုမုတ်ချက်ထပေးပါမာတုကမ္မဣတွေ့လားမက်ကေ3ပါးသောမက်၌ဟော3ပါးသောမက်တိုက်ပါလေအဲမုတ်ချက်ထဒီမှာမုတ်ချက်ထနောက်ရောက်နေလို့ပြောတာပဲကစံဝဲတွေမှာအဲဒီနေတရားအနေပေးတဲ့အခါမှာမုတ်ချက်ထအရင်ပေးပြီးမှဥပစာရထပဲပြောထုံးတာရှိတယ်တခါတခါသူတို့ကလက်မငြိမ်းဆိုအဲ့ဒါပြောတာဥမာတတထအဓိပ္ပာယရထဆိုတတထအဓိပ္ပာယရထဒီတော့တခါကျအဓိပ္ပာယရထရှေ့ရောက်ရောက်နေအဲ့လိုမျိုးတွေပေါ့မုတ်ချက်ထဥပ္ပစာရထဆောင်းဝင်းမင်းကလည်းတလူပဲတကယ်ဖြစ်စင်လဲအဲ့တိုင်းပဲဒီမှာကျတော့ဥပ္ပစာရထရှေ့ရောက်နေလို့ပြောတာဟာလားဗျာနှိုက်ကဥပ္ပစာရထမရုကမနှိုက်ဆိုရင်အဲ့ဒါတကူလုံးပါနေတယ်ဥပ္ပစာရထဟိုမှာမြတ်သုံးပါးနှိုက်ဆိုတိုက်ရိုက်ပါခြင်းကြောင့်မုတ်ချက်တွေ့လားဗျာနှိုက်ကပါတော့ဥပ္ပစာရထနှိုက်လို့ပြင်ပါတော့ဥပ္ပစာရထဒီတိုင်းနမောနမလဲလို့ဦးဇင်းအဲ့ဒါနားမလဲတာဗျာဥပ္ပစာရထအမေကမဲ့3ပါး၌က3ပါးသောမဲ့၌ကအဲ့ဒါမုတ်ချက်ထအဲ့တော့မုတ်ချက်ထပြီးလို့ရှိရင်အဲ့တာဝိဘကဣလို့အနှက်ထွက်တယ်ဟိုမှာ3ပါး၌လို့တိုက်ရိုက်ထဲမှာမို့လို့၌လို့ပြီးလို့ရှိရင်အဲ့နောက်ကမဲ့3ပါးလို့တိုက်ရိုက်မပါဘူးစိတ်နဲ့ပဲယူရတာဘယ်နေရာမှာကြာတာတော့စိတ်နဲ့ပဲဥပ္ပစာနီးနဲ့ယူရတာဒီလိုလုံးမှာတော့မဟုတ်ဘူးအဲ့လိုအဲ့ကောင်နားလဲလားဥပ္ပစာရရှေ့ရောက်နေနော်မာတုကမ္မတာမာတုကမ္မ၌ဝါမာတုကမ္မဤမက်ကေ3ပါးသောမက်၌မိထုနံဓမ္မံတက်ချင်းတူသောသူနှစ်ယောက်တို့ဤဥစ္စာဖြစ်သောမိထုံအကျင့်ကိုမိထုနံဓမ္မံတက်ချင်းတူသောသူနှစ်ယောက်တို့ဤမိထု၌အတိပြအချင်းချင်းအချင်းချင်းဆိုတော့နှစ်ယောက်ရှိမှအားကြောင့်အချင်းချင်းလို့သူကပေါ်တယ်မပြေတော့ဘူးတတထဖျောက်ပြီးတော့တက်ချင်းတူတော့သူနှစ်ယောက်တို့ဤလို့ပြောတယ်တွေ့လားဗျာကိုကမကြီးသူကြိုက်တာမဟုတ်ဘူးလည်းကြိုက်တာပဲအဲ့လိုမျိုးပြောတာဗျာတက်ချင်းတူတော့သူနှစ်ယောက်တို့ဤတက်မဲ့ချင်းတူတော့ဗောသူနှစ်ယောက်တို့ဤဥစ္စာဖြစ်တော့ဥစ္စာဖြစ်တော့ဆိုတာမေလို့ဟုတ်ဒီထောက်နေတာဟုတ်ဒီဖြစ်နေတာထောက်ဆတော့အပြင်나ကြီးပစ္စည်းဥစ္စာလို့ပြီးတဲ့အတွက်အဲ့ဒါတန်တကတတိတချို့ကြတော့လေဣဒံတတိလို့ပြောတယ်ဣဒံဤဥစ္စာသည်တချို့လားတန်တကံဥစ္စာသည်ဒီလိုပြီးတာလည်းရှိတယ်ဥစ္စာဣဒံဤဥစ္စာသည်တန်တကံဥစ္စာသည်အဲ့လိုဒါမှမဟုတ်ဒီမှာဥစ္စာဆိုတာလေအဲ့မေမာရှိတဲ့나ပစ္စည်းရဲ့အနှက်တွေ့လားဗျာတချင်းဆိုတော့သူနှစ်ယောက်တို့ဆိုတာမိထုနာအချင်းချင်းကိုအချင်းချင်းဆိုမှတော့တယောက်တည်းမဖြစ်နိုင်ဘူးလေအနှစ်ယောက်လို့အဲ့ဒါအဓိပ္ပာယ်ရတာပြန်ချလိုက်တယ်။တချင်းသူတို့သူနှစ်ယောက်တို့ကတို့ဤကမိထုနာရဲ့အနဲ့နော်မိထုနာရဲ့အနဲ့ဥစ္စာဖြစ်တော့ကမေဆိုတဲ့အဲ့မှာနာပစ္စည်းရဲ့အနဲ့ဟုတ်လားဗျာ
다시 누더 누네요도 이 오사피에도 비로만 남보 운에니네 워러라 빌라이도 미송 어젠 둘라비야 미송 어젠 고 프리 대윈도 미웰레예 니 대노 네디고 니 대노 네디고 마야 나디 대토 미앗비 대토 미앗비 이디 이도 시워리야 개위 수냐안 우리 아베 태보 우리 마노 두 단수로 지나 공부하라 보비야 두 못해도 뒤로 못해 비로라 우리야 수냐안 아니야 마 안내디 시오노 요리 메시 레메노 강호고자 혈압이야 신고리 에요 신고 니데노 니디고 알로 니데노 니디고 니디고 마 고리오가 레나라 고리오가 레나비로 깐보젠 깐보젠 손으로 바자누야디로 에요네 니데노라 위바두라라 위바두라라 위드드나 자누야라라 나르구이 나르구와 니디고예 비나 루르니아 지보 니도 니도로 지비로 위드드나 보젠 다 니디야 마바베네 미레 미오묘레비야 아라 리오 베마 드리비게 부롱스로 อนุตตานิวจะริแห่ๆๆตรีเปวตรีเปวเดดัตเตนโดปะโดมูโลโตอ๋อดัตเตนโดปะโดมูโลโตโตรุเปนตระหลุณีวีแท้บะกวามัสสวะพะยาติตุ้ยล่ะอะหล่าซอยุทธะนะปูจานาตะนี้อะเพียงเปียวโลชินไอ้บะกวาโหโหเสียเอวนอีโทสุบิรออะรีอนุตตานิวจะอะสาเอวนยะนอมาบะกวาโหแท้ปิโลชินเอวนอีโตบะกวามัสสวะพะยาติโล ဘဂဝါကတ္တာကိုအေဝံနောက်မှာထည့်လိုက်လို့ရှိရင်အခုဓာတ်တန်တော်ဆိုတဲ့အောဆုံးတဲ့ပုဂ္ဂိုလ်ဝိကတိကတ္တာဖြစ်သွားတယ်တွေ့လားဗျာသဘောပေါက်လားရှင်းမှာဘဂဝါမြတ်စွာဘုရားသည်ဆိုပထမကတ္တာမှာလားဓာတ်တန်တော်ပြတော်မူလို့သည်ဆိုလို့ရှိရင်သူကဝိကတိကတ္တာမှာလားအဝိကတိကတ္တာဖြစ်သွားတယ်ကတ္တာကျန်တယ်ပြတော်မူလို့သည်ဆိုတော်နေဆိုရင်ဟုတ်တော်ဝါဖြစ်၍ဩပြတော်မူလို့သည်ဟုတ်တော်ဝါ
ตัวน้องมาลาเทละดาวุฒิธนบูชาญไปเมียมาดูกามาตามาดูกามาไนวามาดูกามาอีเมเกตุงบาโตเมไนมิถุนันธรรมังตัชเชนตุโรตุนยอโตอีอุสาผิดโตมิถุนอัจฉิงโกปฏิเตวินโตมีเวละเยนิเตนโนนีโตเอโยอัจฉิงโกมยางาติไถโทเมอัปปิอาจารย์รู้ชินเอโยอัจฉิงโกรู้ชินสาไปรู้ไม่เอาล้วล่ะเปียนิเตนโนน้องมาไปโทบ่ล่ะเปรุมิผิดได้เลยเปียโทสะโทยันติเลโทสะโทยันติเลตันโทณีจินโกตันโทณีจินโกปริสานาติวงคันอีโทจารวงคันเนเล่นรู้ไม่ยาหลอกတော့อูซวนวงคันเนเปียเล่นรู้ยายเนาะยาตรอกเล่นนี่แหละไอ้โหลบ่ท่องไม่ได้พี่โอ้ไอ้โหลမျိုးนี่ปริสานาติวงคันอีอัจฉันแลวงคันมาเลยด้วยล่ะเปียงาเมนูบลองเมียเมนูงางาเยตะโกเนี่ยงาเยอภิญญ์เนี่ยเมนูไม่ได้เสร็จปูเด้เมนูวงคันเนี่ยได้งาลงมาเด้ตะกะลูกว่าเล่นมีวงคันนี่ยอဆိုလို့ရှင်พี่อ่ะไม่ส่งเป็ดตัวอัจฉันด้วยล่ะเปียเล่นเนี่ยตัวไม่ส่งเป็ดได้อยู่ตุมันกันใต้วงคันส่งเป็ดเล่นนี่ทีนี้มันติเนี่ยพี่อ่ะไม่ส่งเป็ดได้อยู่ไอ้กองท้าแลโอ้ตีนาวุฒาระกะตีนาวุฒาระโกဆိုรุ่นจ้าวูดอแต่ก็ไม่เซ็งโอ้ญาติเนี่ยพุ่งนี่ล่ะตัวเนี่ยโยมมาได้อหมูพุ่งท่าล่ะอะสุพยาไม่ส่งเป็ดได้อยู่พี่อ่ะအဟိုလည်းဟုတ်ဟုတ်တဲ့ဝန်ခံတယ်ဆိုတော့ဆုံးဖြတ်ပေးလိုက်တယ်အဲ့လိုမျိုးညစ်ပိုင်ဖေးကမဆုံးဖြတ်ပေးဘူးမဆုံးမင်းအိုက်ပြည်ကြီးနဲ့နေတော့အဲ့လိုပြောတာဗျအဲ့လိုလိန်နဲ့အပြည့်ကြီးနဲ့ပဲမင်းနေတော့အဲဝန်ခံလိုက်လို့ရှိရင်လူတွေကကြောက်တာအမှဝန်ခံအပြည့်က
나 섭이 이러면 피해 도 뭐, 뭐 피해 도 오더라. 섭 말린 오로 비워라. 알로 미오. 도사 투양 디래. 단 토니 진고. 니 데노 변 소라. 단 토니 진고. 프리사나디 원칸 이. 아자마 두 원칸에 아바핀 가리 다보 송별세 비와래. 둘라비야. 아바디야 아바핀. 가리 다보 비와 이. အဲ့နယ်လေးကအနက်ကမခက်ဘူးဒါပေမဲ့လို့အဲဝိပတ္တိယထရီကိုင်ဘုံမဓုကမ္မတာပုဂ္ဂိုလ်မောက္ခတာဥပ္ပဆရာထဘေးဘုံဒါဥပ္ပဆရာထရှေ့ရောက်နေတယ်အဲအေရောအရှင်ကိုနေတဲ့နောနေဒီကိုအဲ့ဒါကမ္မနဘုတ်ဂျာမီပေးတဲ့အနက်ပြအဲအဲကောင်အလုပ်ပဲတော်မယ်ရှေ့အာကရဖလာမှာဖလာရဲ့အဘိဓိယထမီးတယ်သမီးအဘိသမီးဒါဝီမှာအဘိသမီးဒါဝီအဘိဓိယထသစ္စာ၄ပါးတရားဟုတ်လားဗျာဝိညာဉ်တာသာသနာ
သာသနာကိုသိသွားပြီတဲ့အတိုင်းပြောတာဗျာတဲ့နေ့ပုဂ္ဂိုလ်သာသနာပြောတာဘာလို့ပြောနေမှန်းလည်းမသိဘူးเจ้าเนี่ยอายตู้แล้วฮะตาตนาเนี่ยตู้แต่ลาพี่กว่าเลยโหเจ้าเนี่ยตู้แต่ถ้าอะไรตาตนาตู้แต่ถ้าหมอบผู้อกုံสับပြောดาเปียเบียตาตนามันเลยไม่ติบาเนี่ยไม่ติญาไม่ติอะไรนี่เจ้าเนี่ยมีคนนี่ด้วยโหอะสุบัตรท่านน้าတော့มั้ยเนี่ยเอาๆဆိုလို့ချင်းပဒတာအစင်တိုင်းကိုသူရေးတဲ့အတိုင်းကိုပြောင်းပြန်ရေးထားမှာဗျာတကယ်ဖြစ်ရမှာအတိုင်းဖြစ်ရမှာလားဗျာပဒတာနာဟာရနိတိပြီသမုန်နေပြီးသေးရဟာတွေနဲ့ဒီလိုလုပ်ပြမှာလဲတချို့ဝါတွေကအစိုးမှအပြင်မှထုတ်ပါတယ်ဆိုပြီးတော့မလိုအပ်တာတွေပဲဆောက်ရေးတာတွေလည်းအများကြီးအတိုင်းအဲ့ဒါဒီကြိုကျက်ဖတ်တယ်မဖြုတ်ဖတ်တယ်ဖြည့်ဖတ်တယ်မသူကစားလွယ်အများကြီးသမျက်သွားယုံတဲ့ပုံကွာတာခက်မှာပြာပရထံလေးကတိကျမေးတာလို့သက်သက်လုပ်တာပေါ့ပြာပရထံလည်းကြိုက်ကြတယ်လို့အဖြေဆုံးပြီးပါတယ်မလားဗျအဖြေဆုံးပါအဖြေဆုံး354ได้มีป่ะนะก็รู้ป่ะไอ้ตัวไอ้ปุ๊กสารนี่อิญญีได้อ่ะตินชาฤข้องสินมาตินชาฤไม่ตัดแค่တော့ตินชาฤนี่เปลี่ยนตัดจริงอ่ะမအောင်ဆုံးကပထမအဦးဆုံးကဒီလိုသဒ္ဒသအတ္တဓာရီဒေသနာဟာရနိတိနေထုတ်ပြခဲ့ပါဆိုပြီးတော့အဲဒါဒေသနာဟာရနိတိနော်အဲကောင်နံပါတ်1လို့မှတ်ထားဘယ်နှခုရောက်သွားလဲမသိအောင်ဟောဒေသနာဟာရနိတိသူနောက်ကအာဝတ္တဟာရနိတိအဲ့ဒါနံပါတ်2ခုရောက်သွားပြီပေါ့အာဝတ္တဟာရနိတိကျွန်တ
ကျွန်တော်ဒီကြတော့ဦးဇင်းတို့ဟိုထဲမှာဒီဆိုးလေးအတန်းလေးကြည့်ပေါ့ဗျာအမေးနေတာကြတော့အချိန်ကုန်လို့လို့နေဆိုမေးဘူးမမေးတာလေအခုကဒီတော့နံပါတ်3ရောက်သွားပြီဗဒ္ဒထာနာဟာရနိတိဟိုနံပါတ်4ပေါ့နံပါတ်4ပရိယုတနာဟာရနိတိထုတ်ပေါ့ပရိယုတနာဟာရနိတိထုတ်ပေါ့ကကြီးတသိက္ခာနဲ့ကကြီးစာမျက်နှာ348မှာထေရသင်္ခါတန်တိထေရသင်္ခါတန်တိအဋ္ဌထေနောတိသောရောသီနောတိသောရောထာ262ထာ262ကပုံစံရေးမယ်30ကအမှတ်ပြဝတ်ကြပါကအမှတ်ပြဝတ်ကြပါစောရောနိုင်ကအမှတ်ပြဝတ်ကြပါစောရောနိုင်အန္တထအရာကိုပြု၍ကိုပြုဆိုလဲအမေးပြင်းတာပါတေရကိုကောက်ယူလို့ပြောထားလားဗျာချောက်ချောက်ပြီးလုပ်ကုန်လာတယ်စာရဲကျတော့အပြည့်စုံမေးမှာဘာကိုပြုမှမသိဘူးတေကိုကောက်ယူလို့ပြောတာပရိဝတနအဆောင်မှာတေဝင်မိခဲ့တဲ့ဟာလေးဗျပြီးသေးဟုတ်တဏ္ဍဟာရနိတိနီထုတ်ပြပါအဲ့တော့စောရောလို့မိမာတော့ဒါအကုသို့ဘောဗျအဲ့လိုမျိုးကုသို့အကုသို့ပဲမိတာပါဆိုအများကြီးမဟုတ်ဘူးအဲ့နှလုံးလေးကိုပဲအဲ့ချောက်ရေးခိုင်းနေတယ်ထုတ်ပြပါအကြမ်းမှာဥစဉ်တို့ဒီဘက်အဖြစ်သုံးငါးလေးမှသွားကြည့်လိုက်ပฏิဘက်ခဝတိနာတဲ့တွေ့လားဗျအဲ့ဒါစာရေးအောင်ဖြေမယ်နော်ပရိယုတနာဟာရဟူတော်ကပရိယုတနာဟာရဟူတော်ကပฏิပခဝတိနပရိဝတိယံတိကရဏတာရဏဤဆိုတာလေစီချုံးပေါ့အိမိနာ
इमी ना उठेरा करना तारा ना उती दीजे ना बता बने का मैं चौंग बार तोड़ी घोड़ा ढामा तो ये लो तोड़ा कर डा ढामा ऐलू जी आ जी तो खाजे तोड़ी घोड़ा ढामा तो ने हो आ दो दे या तो ये लो तो ने ला दो दे या ऐने म्यू ये ले बिया तो के पीरे का मा ऐ तो रू नो यों नी रा मेरे नो यों नी तो ने ला दो रू नो यों नी रा ला बिया दामे दिनी आमा हुडा दो मानु बियो मनो तो ने हुआ दो दे या वो दे बिया रो दुदु बे परिवुदी यानि इमी ना तोड़े हुडा दो मा मसाले इमी म्यू मचे याँ आई तमुरे ये या गाँव ने बिया आई याँ ली ठगरा बाजार ले लो ली नोटे या लो चाव जी ला लो ली तोड़े हुडा दो मा हुडा दो मा दी परिवुद नो परिवुद नो परिवुद यानि परिवुद नो मासी दे अभी जुबिस ये जरूर करना दारना परिवुद नो नो हारा ने दुएना पंगडी परिवुद नो सा तो हारो सा दी नो हरा पंगडी ये भी ऐ कौन पंगडी यानि है मालू परिवुद नो सा ที่จะพูดไปวุ่นมองโลกปฏิบัติเขาวันนั้นพูดให้ร่าโตฮารอสาดิปฏิบัติหน้าฮารอฮูโดวาสนาท่านเองนี่สนาธานี่ยืดมาไอ้วุ้ยจูดันเลยภาษาเมียนมาลูกเบียวได้ได้ตรงนั้นหัวตัวเดียร์รู้กูพูดมากันบริวตียานีมายาพิสิกันหัวสิลูตรงนั้นหัวตัวเดียร์รู้กูสั่งจำไปอีกส่วนเพียงสั่งจำไปอีกส่วนเพียงสั่งจำไปอีกส่วนเพียงสุดละคู่เรื่องส่วนคู่น้ำมันเหลือหลายแบบกูดูส่วนอ่ะกูดูอ่ะดูดีกว่าด้วยดีกว่าเลยกูมาเป็นตระหนักกงดีเลยพยายามที่จะทำงานกู้เงินสุดเลยกูว่าจะเนี่ยน่าจะเป็นอะไรมั้งกู้เงินกูดูสัญญาแบบที่เขียนอะไรแบบฮาลาเบียบาปีเป็นอะไรนี่เบียกูว่าอุตส่าห์จะเพื่อตัวลูกดอกไอ้นี่น่าจะเป็นอะไรบุหรี่กู้เงินตระหนักกูเปลี่ยนใจสมัติอยู่เบียพงศ์ยังจะตระหนักกูมาดูเพื่ออะไรอุตส่าห์นึกคิดยังแต่อายุยาวนานลูกเลยภาษาอย่างนี้สุดลูกเชนน้องอะไรเพ่งเงี้ยจะจะสุดเลยมีอยู่หรือเปล่ามาลงเงี้ยจะมีสุดลูกเชนมีว่าอยู่ว่าเบียอะลูกมีอยู่เพียงกองนั้นแต่ละแบบทางมาข้างหน้ามึงว่าลูกเยอะเลยนกูเรียกแล้วกูเสียชีวิตนี่เลยบอกกูไม่รู้เดี๋ยวเสียชีวิตบอกกูเลยเดี๋ยวกูเดี๋ยวเป็นที่ใครไม่รู้เนี่ยแต่เราติงนั่งกรีกระลาลาลุ่มอยู่ในบ่เดี๋ยวเสียตัวมาอยู่เลยมีอายุแบบเดนกูเลี้ยงมาเดี๋ยวเสียตัวมาสิเราบ้าลุ่มบูสเป็นท่าสาวนี่แหละถ้าเขาไปลาไปลาอุปยาลูกพงจงนั่นมาเดี๋ยวลาเราไม่รู้บูบูอยู่เอาหน้าตาทำมีในมือรู้ไอ้ตัวเดี๋ยวยาวเดชินตัวบูบูไม่ยาวเลยตัวเสียบูบูเปล่าไอ้เบลล่าอะไรนะลามในอุปยาลูกพงจงยังไม่ลาเราไม่รู้ไอ้ลูรีเปล่าจะคอยนี่ได้ได้ไหมพงจงนี่มาพยายามบอกสู้เอาเพียงยองเสียยี่ดียี่เปล่าเปล่าจังตัวสามจีเปล่าสามเพียงเลสีชอปริวุฒนาสุวุฒนาสุระอุตโนะแต่มาวุฒาลุจิระอุตโนะเดมิวเทนีละแต่เดวุฒาวุฒนาลุแต่เดนี้ใช่เปียงไรลุสิ่งเงี้ยวุฒาตัวอะไรอ่ะอันลุพะเลรุบาลุบีระลุวุฒาวุฒเลอันลุวุกะบาลีลุเลเดโซมีมาลุเลสีจออะไรตัดทัดว่าเปจอ
เปจองวาดุริยานีอธิบายาทานีเลสีจองวาเปจองဖြစ်တော့จองတချို့အဓိပ္ပာယ်နားလည်လည်မလဲတော့တတ္ထထတွေမရေးတာပဲအဲ့ဒါဆိုလေစီကြောင်းအမပေကြောင်းအဓိပ္ပာယ်လို့ပြောလို့ပေကြောင်းတရဏဂုံကိုးကွယ်ဉာဏ်နဲ့ကိုးကွယ်မှုလို့ပေတယ်တွေ့လားဗျာထို့လိုပဲနတ်ကြပ္ပရတ္တိကိုးကွယ်နေရင်အဲ့ဒါတရဏဂုံကိုးကွယ်မှုပေတယ်တရဏဂုံမတည်ဘူးတွေ့လားဗျာအဲ့လိုစန့်ကျင်ဘက်ကိုမင်းတို့နားလဲရတယ်တဲ့အတိုင်းပြောတာအဲ့လိုစန့်ကျင်နားမလဲတဲ့ခါကျတော့ဒီတိုင်းကြည့်တယ်အဲဟိုကဘုရားလဲကိုးကွယ်လိုက်သေးတာဘုရားလဲသွားဝှက်တက်နေသေးတာပဲအဲ့ကျော်လည်းနတ်ဒီဘိုးတွေဝတ်တက်ပြန်လာပဲတခါ။အော်အဲ့ဒါမသိဘူး။ငါဖះကိုးကွယ်ရင်ကြံတဲ့ကိုးကွယ်မှုတွေမလုပ်ဘူး။အဲ့ကိုးကွယ်မှားမှုတွေမလုပ်ဘူး။ကြံတဲ့ကိုးကွယ်မှားမှုတွေလုပ်နေလေအဲ့တရဏဂုံကိုးကွယ်မှုမရှိဘူးလို့ဒီလိုစန့်ကျင်ဘက်တွေမလာတတ်လို့အမှပฏิပက္ခဝေဒနာတို့လားဗျာ။စန့်ကျင်ဘက်ကြီးအစွမ်းဖြင့်တစ်ခုလုံးရင်တစ်ခုပယ်တယ်လို့မင်းတို့သိကြအဲ့လိုဆိုလိုတာဗျာ။ပယ်ကြောင်းဖြစ်တော့ကြောင့်လက်နောက်လိုက်လို့ချင်းပျက်စီးတယ်ဗျအဲ့လိုတွေလက်နောက်လိုက်မှအဲ့လိုလုပ်ရမှာမဟုတ်ပါဘူးဦးဇင်းတို့ကုသကံချင်းလက်နောက်မလိုက်လဲလက်ကလိုက်မှာပဲမဟုတ်လားဗျအဲ့မလုပ်တဲ့ပုဂ္ဂိုလ်မလုပ်ဘဲနဲ့အဲ့လုပ်တဲ့ပုဂ္ဂိုလ်ချမ်းသာတဲ့ပုဂ္ဂိုလ်များရှိတာဟုတ်သူတို့ဒီမှာဆိုကုလေတောင်တက်စရာမရှိဘူးဘုန်းကြီးကပြောနေတာကြီးပါရင်ပြေးရတဲ့ခါလဲမိုင်မောင်းအများကြီးပြေးနေရတယ်ဘယ်လိုဘုန်းကြီးအကန့်ကြီးတွေဖြစ်နေမှာတော့လို့လေအင်တာတက်စရာတော့မရှိဘူးပရိယုတ္တနဟာရအဲ့လိုမျိုးမလို့ဘုံကံကြီးနေလဲအများကြီးဟုတ်ပဲ။နိတိမြီအာနိဒံအာနိဒံအဲ့လိုစနစ်တရရေးပေါ့ဒီမှာအဲ့လိုတွေမပါဘူးပျက်သီးပျက်ကင်တွေချုပ်ဖြေထားတာပဲ။အစိုးရမှဖြေတဲ့အဖြေဆိုပျက်သီးပျက်ကင်ချုပ်ဖြေထားတာ။ဘယ်လိုကနီးရမှာအဘေတို့ပေတနီဟူမူကားအဘေတို့ပေတနီဟူမူကားကဝတ်ကြလားဒါတွေကမထည့်လဲရတယ်အပူတွေစောရော၌ကစားပေါ့စောရော၌ရှေကဝကြလာဆိုတာတွေကဟိုပုတ်ဆောင်ရောင်မှုလိုက်ရေးမိတာလေမလို့သူကစောရော၌စောရော၌အန္တထသုရဒ္ဓအယဓမ္မယရင်ဓာတ်ကိုမရေးနဲ့အန္တထအယလို့ရေးဓာတ်ရရင်ဓာတ်ပါဖို့သုရဒ္ဓအယဓာတ်ရခြင်းလဲကိုဂျုံတဲ့အခါမှာပေါ့ဗျမမမိအောင်လုပ်ဖို့မမမိလည်းမဖြေနဲ့ပေါ့သုရဒ္ဓအယထေရစေတနာယခုနကပြောတော့အကုသိုလ်ဆိုလို့ရှိရင်အကုသိုလ်ဆိုတာကံကုသိုလ်ဆိုတာကံဆိုလို့ရှိရင်စေတနာဘိက္ခူကံမဝရာမိမြည်တိကုသိုလ်အကုသိုလ်ကောက်ကောက်စေတနာပြတ်ထန်းတော့လို့ရေးခွင့်ရှိတယ်လို့ပြောဦးတယ်မလားအဲ့စေတနာအကြမ်းမှာဘာစေတနာရောဆိုဒီနေ့မှခိုးတာမလို့ထေရစေတနာမှာထေရသင်္ခါတံတိဆိုတော့အဖွင့်ကြည့်ပြီးတော့တတ်တယ်ဆိုလို့ရှိရင်လည်းဝရကစေတနာစေတနာရှိမှထည့်ရေးပုံနော်မရှောက်ကြက်နေရမစိုးလို့ဟောဒီနေ့မှာခိုးလို့ဘာစေတနာရောခိုးတဲ့စေတနာတတ်ရင်တတ်တဲ့စေတနာအဲ့လိုရစေတနာမရှိဘူးသူများပြောလို့တော့မယုံပါဘူးမတော်ကောင်စေတနာမရှိဘူးกว่าမပြီးခြင်းဘူးกว่าစေတနာဆိုတာဟိုဟာလေးပြကထန်ဖတ်သောဝေဒနာတင်ညာစေတနာမလားစေတနာလသဗ္ဗစေတသာဒါရဏစေတသိက်လားအကုန်လုံးမရှိတယ်နားလားဗျာစေတနာမရှိဘူးစေတနာမရှိလို့ယုံသွားတာအဲသူများပြောတယ်ယုံတယ်အဲ့ဒါပြောတာဗျာတရဏဂုံတောက်ချုပ်ပြက်နေတာပြက်နေတာလို့လေစေတနာမရှိဘူးပြန်ဥစ္စာမဟုတ်ဘူးစေတနာရှိတယ်လို့ယုံသွားတယ်တွေ့လားဗျာဘာစေတနာတော့မပေးခြင်းနဲ့စေတနာဘာစေတနာတော့ဟိုကပေးခြင်းနဲ့စေတနာလေးနားလားဗျာဒါနကဘာတော့မစ္စေတာကစေတနာမရှိဘူးမဟုတ်ဘူးနားရလားဗျာစေတနာရှိတယ်မစ္စေတာစေတနာလို့ဒါကဘာစေတနာတော့ခိုးတော့ထေရစေတနာတန့်ရင်ဘာတော့ဝရကစေတနာတွေ့လားဗျာအဲ့လိုလေး
นี่อะไรเนี่ยไม่ยีว่าอูอะไรไม่รู้ยีลาเกะดีสิโตตัวเอกุรุจองยาอาญายีเดี๋ยวลูกน้าเลยยังตัวอีตัวอะไรเลยที่ยาสีดนาที่ยาสีดนาว้าว้าสุราคู่เรกามาโลบะโดดะโมหะตัดดาตัดดีรู้สาเรตัวเป็นน้าสีดได้เนี่ยอากุตุสีดได้เทมา อากุตุสุดที่พิจารณาอากุตุสุดที่มาเทียนชาเราจะขาดทับยังยีได้ด้วยล่ะเบียกุตุสุรุจันเลยตราพิจารณาดูอากุตุสุรุจันเลยโลภะพิจารณาดูโทษมุสุรุจันเลยโทษะพิจารณาดูด้วยล่ะเบียไม่รู้เลยตอนนี้ไม่ยีได้ไม่ยาวเลยพี่เนี่ยเราไม่รู้น่าเสียดายเจ้าอสุนารุมี ก็ยังยืดยันจริงโลบะเปียทันโตโลบะมูมาเรื่องอะไรจะเนี่ยเปียโลบะมูโลบะมูอากุโดอากุโดรู้ตามมันพี่เนี่ยอากุโดเขยาเลย อากูดูมาคนเรกมาโลบะโดดะโมหะโดดะมิวสิเดียบีไอ้ที่มาสมุยมาโมหะโดดะโวจาวมาชาติบุกเล่มาดูตะขามันบีเล่มดูมีเล่นโลบะเนี่ยโดดะโลบะเนี่ยโดดะสิโดบะจะมาดูดูค่อยก็อะไรล่ะเบียโลบะมูอากูดูสิโดบะที่จะค่อยอะไรถ้าเด็กผิวสีนี่โมกุยิ่งไม่ใช่กูลาพิรูไม่เอากูเบีย โยซาดามลูกดาลาพิลูมียาวได้เนี่ยแต่แกยิ่งยืนนี่ได้ได้เนี่ยโลบะมูอากุโตสิโตบะแต่ยาดูโกยูอากุอีแต่ยาก็เลยนะยูอากุนี่ก็อากุนุบิโอราเบียแต่ยาดูโกยูอากุอียาสักกวี ไม่ละอะยากอ่ะเนาะพี่น่าเลือกได้กูเนี่ยยีราบอกสมมุติมาเราเทมเป็นเนี่ยยากอ่ะอ๋อใช่ไหมยากอ่ะเป็นประธานเมลามาเบียทูอากุทูโลบะมูอากุโด ที่เช้าเนี่ยมาโลบะมูสิโดโลบะมูสิโดบ้าส่วนบีดอยเบียทีนี้มาโลบะมูสิโดบ้าจ้าเรามาบาลูอากุดูเทราลงสุดอากุดูรูตีรูอากุดูเวจ้าอายุนี่ตัวตีสิจันโลด้วยล่ะเบียอารมณ์ดีเทราลงมาเบียทีนี้มาเช้าเนี่ยมันเทวูโลบะมูสิโดบ้าโลบะมูสิโดบ้าบีเบียมาอากุดูสิโดบ้าเมกุสิโดบ้าเมสิโดบ้าได้ตัวละเนาะน้องอากุดูไล่มาเทวูด้วยล่ะเบียทีนี้มาบาลูอากุดูเทราลงน้าเลยจีตู้เย่ ประเทศไทยเป็นอาญาณิโดมันดีกว่าเราสู้รุ่นรวยกว่าเราหนาเลยล่ะเบียอารมณ์เบียวเลยอารมณ์ตัวบอลเลยบอลจังเป็นยังไงอารมณ์เทวูตัวโลบะมูอากุโดสิโดบะแต่ยารุโกสุดเพียงสิโดบะแต่ยารุโก ยูดะเพียงโลยีสูดะเพียงมังกรยูดะเพียงตู้ยูโลตู้ยังจองเลยยูว่าไหมลูกเบียร์อะไรเบียร์เตียรู้กูยูดะเพียงทูอากูดูเตียรู้อี จอมเพียรโตตัวอากุตุเรียรู้จอมเพียรโตอายุนิโดมันดีกาลาดิมาเลเวดีเล็กขันลูกเวดูกอบเวจีระหูหูอารมณ์ลมโยจิมเยือกเพียอายุนิโด
아우 다루 브라탄 우라노 아제 미예우도 사존노 동도라 알루 르레 마타오 다 보신 보르에 라리 토와라 신야제 메루 아 요니 도 마네티 카라 사도 대야루 고 유아공이 두노 레데군이네 ပဋ္ဌာန်ကြီးရကောက်မယ်သူ့ရဲ့ပဋ္ဌာန်ကိုရှာတယ်အဲ့ဒါအဲကြောင့်မဘာလို့ဆိုလိုလဲဆိုသိသွားတယ်ကုသိုလ်စားအကုသိုလ်ယူရင်တဲ့အာယုန်နိတော်မနတိကာရစားတဲ့တရားကိုလည်းယူရမယ်တဲ့အကြောင်းနဲ့တကွာဖြစ်တယ်လို့ဆိုလိုတာဗျဒီတိုင်းနေထိုင်ဖြစ်လာတာမဟုတ်ဘူးလို့ပြောတာအဲ့ဒီရပါလားအဲ့ဒီရတော့မှသူကပฏิပက္ခဝေဒနာလို့ပါတယ်မလားဗျအဲ့တော့စမ်းကြည့်မယ်တရားပြန်ရှာတော့မယ်အေးနောက်တစ်ချောင်းကျော်တော့ကရေးဖို့ဟိုအသေးပဲကွဲသွားပြီထိုတရားတို့ကိုယူသည်ဖြင့်ထိုတရားတို့ချုံလိုက်တာနော်အကုသိုလ်တရားတွေထိုတရားတို့ကိုယူသည်ဖြင့်ထိုတရားတို့ဤဆန့်ကျင်ဘက်ဖြစ်သောအပရိပက္ခဝေဒနာကိုထုတ်တာဗျာထိုတရားတို့ဤဆန့်ကျင်ဘက်ဖြစ်သောထိုတရားတို့ဤဆန့်ကျင်ဘက်ဖြစ်သောတဒအပမာဒဝရိယစသောအဲ့ဒါမြည်တဲ့ရေးတဲ့ရေးတဲ့လို့အဲ့ဒါပါလားတရာစာသောဆိုပြီးတာလေအပမာဒဝရိယဆိုတာတွေကအရာကောက်ဆိုအရာကောက်တွေရေးရတယ်အဲ့ဝရိယကြတော့တော့မရေးရဘူးဘာလို့ဆိုတော့ဝရိယဆိုတာကပကင်းစေတဲ့တိတ်ကြီးပကင်းစေသေးဆိုတာနာမည်ကောပကင်းပါတယ်ဆိုကုသိုလ်ပဲလဲပါတယ်အကုသိုလ်ပဲလဲပါတယ်တွေ့လားဗျာအဲ့ဒါအလာကြီးတော့စัญญမလို့လို့သိမှာတော့မြတ်ညာအဲ့ဒါဂျီနီတယ်မဟုတ်နောက်ကတရားဆိုတော့လက်ကနောက်ကဟာကြတော့အပမာဒဝရိယစသောဆိုလက်သေးကွင်းထားဖို့အဲ့ဒါမရေးတဲ့ပြဿောက်ရေးလို့တကယ်တကယ်မွေးနေမှာပါဘူးဒါချောက်ရေးတာနေ့တိကျတဲ့သောဖတ်ကြည့်အောင်ဗျာတို့ချုပ်ထူးတွေမရေးဘူးဟိုမွေးနေလည်းမဟုတ်ဒါနေ့တိလို့ပြပြတကယ်လည်းနေ့တိလည်းမဟုတ်တော့ဘူးတော့ပောက်ကြလေးချောက်ရေးတယ်ကုသိုလ်တရားတို့သည်၎င်းကုသိုလ်တရားတို့သည်၎င်းအဲ့လိုအကုသိုလ်စိတ်ဖြစ်နေလို့ရှိရင်တဲ့ဆိုလိုတာဦးဇင်းတို့နားလည်အောင်ပြောလို့ရှိရင်ခိုးတဲ့စိတ်ဖြစ်နေရင်တဲ့တရားစားတဲ့ကုသိုလ်တရားတွေဒါလည်းပဲပပျောက်ကုန်တယ်တွေ့လားဗျာအဲကုသိုလ်တရားတွေမှာပပျောက်ရင်ကုသိုလ်ရဲ့အကျိုးဖြစ်တဲ့ပစ္စုပန်သန္တရာဆိုတဲ့ကောင်းချိုးတွေလည်းပပျောက်ကုန်တယ်အဲ့လိုဆိုလိုတာနော်ဘောင်းမြန်မြန်ပြောပြတာမင်းအဲ့လိုလုံးနေမင်းကကုသိုလ်တရားမင်းအခိုးနေရင်ကုသိုလ်တရားကွယ်ပျောက်ပြီကုသိုလ်ရဲ့အကျိုးလည်းကွယ်ပျောက်ပြီဒါလိုဆိုလိုချင်တာနော်အဲလူရင်အဲ့ဒါလေအဘန္တဝုဒိယသာတော်သားရေထုံးတယ်မဟုတ်ဘူးတကယ်နေတိလည်းမဟုတ်ဘူးဦးစင်းတို့ဒီလိုမယုံတတ်တဲ့လူပဲကတကယ်မူရင်းနေပြန်ကြည့်တာတခြားစီတွေပဲကတကယ်နေတိကအယမ်းလွယ်တာဒါလိုကြီးတွေလည်းအများကြီးလည်းမဟုတ်ဘူးအများကြီးလည်းမဟုတ်ဘူးကြီးကကဲဥမာအပြင်ဦးဇင်းတို့သဗ္ဗေသင်္ကာရအနိစ္စာတိဟောအဲ့ဒါဆိုလို့ရှိရင်ဒါအနိစ္စတရားတွေ့လားဗျာအဲယရာပညာယပတ္တိဓာတုရှုတဲ့တရားအဲအထနိဗ္ဗာန်တိတိဒုက္ခေအထနိဗ္ဗာန်တိတိဒုက္ခေအဲ့ဒါဆိုလို့ရှိရင်ဒါညီငွေတဲ့တရားဤသမေကုံဝိဥဒိယမတရားတွေ့လားဗျာအဲဖြစ်ပါသည်ပြီးပြီဒါပဲဗျာအဲ့လိုသူရိုးစင်းစင်းလေးတွေအဲ့ဒီတပည့်သင်္ကာရအနေစာကဝိပဿနာရဲ့အာယုံပေါ်ဝိပဿနာအာယုံပြုတတ်တဲ့တရားအာယုံပြုဘာဖြစ်လို့ညင်းငွေ့မယ်မက်ရမယ်ညာဒါလေးတွေမပြောတာရိုးစင်းစင်းလေးတွေပြသူပါဠိတော်အတိုင်းရိုးလို့ညီတော့အခုကပောက်ကက်လေးစဲဒ
다 솔루션 다 담아 주인 과 아빠 마다 테메 우리 야 테메 과 테든 라마 테든 라레 메 센사 우 산진 배 봐줘 산진 배 줘. 바겐 세대 가 바겐 세대 가 너쿠 로마 바 리라 룰라 베야 산진 내 루도 마 띠 우 구도 데 야루 디 레고 아 쇼이 라 라리 베야 무인 내만 바 우 리오 공지 지 비벼 라 리 디오 메 용대 데 루바 줘 무인 내 디오 디오 마 시라 오 아이 구도 데 야소 예 아이 구두 위에 나오라 아주 구두 무슨 구두 아주를 매 꽤벽 공리 매에 알고 요 하라 봐야 구두 대야도디 라고 나오지 토 구두 대야도 레인 디건 아우라 하라레 토래 봐야 토 구두 대야도 레인 ခုနှစ်ခု ရေးပြီးလို့ရှင် ကျွန်တော်ကတော့ ယူတမ်း ဖတ်သွားကြအောင် အဲဟို ဝကြ မြန်မြန် ဖတ်နိုင်အောင်လို့ ထိုကုသိုလ် တရားတို့ လည်းယင် အကြောင်းရင်း ရှိသော ပစ္စုပန် တန္တရာ ဆိုတာ တခြား မအောင် မင်းလေ ဦးဇင်းတို့ ပြောပြီး ကုသိုလ်ရဲ့ အကျိုးတွေ နှစ် မျိုး ရှိတယ် လို့ ပစ္စုပန် အကျိုး တမလုံ အကျိုး ဟုတ်လား ဗျာ ပစ္စုပန် အကျိုးက ဒုက္ခ ဝိပါက တမလုံက ဒုက္ကတိ တွေ့လား ဗျာ အဲ့ဒါကို ပဲ တန္တရာ အကျိုးလို့ ပြောလိုက်တာ အကြောင်းရင်း စီသော ပစ္စုပန် ဒုက္ခ ဝိပါကကို ပြောတာ ချုံရိတာလား ခေါ်တယ် ဗျာ တန္တရာ အကျိုးတို့ လို့ မရေးနဲ့ ကောင်းကျိုးတို့ သည် အဲ့လို ဗျာ ကုသိုလ် အကျိုး လို့ ကောင်း ဆို ပါ အကုသိုလ် အကျိုး ရေး မယ် ဆို ဆိုးကျိုးတို့ အဲ့လို ပေါင် ဖြေ ရတယ် ဗျာ အဲ့လို အကျိုး လို့ မရေး ရဘူး ကောင်းကျိုး ဆိုးကျိုး ဒုက္ခ ဝိပါက ဒုက္ခ ဝိပါက အဲ့လို ပြောတာ ဗျာ ကောင်းကျိုးတူးသည်၎င်းမရေးတတ်ဘူးအဲဒီစာရေးဖတ်ကြည့်လို့ရှင်ကောင်းကျိုးတူးသည်၎င်းကောင်းကျိုးတူးသည်၎င်းပပျောက်ကုန်၏သူရန်ရေးပြတာကွယ်ပျောက်ကုန်၏တဲ့အကုသိုလ်တွေဖြစ်နေလို့ရှင်ကုသိုလ်လည်းကွယ်ပျောက်တယ်ကုသိုလ်ရဲ့အကျိုးလည်းကွယ်ပျောက်တယ်အဲ့လိုပြောတာဗျပပျောက်ကုန်၏ ကျွန်တော်ကမြေကြီးနေတဲ့နင်းတာပဲကြည့်ကြည့်ပါလားဗျာကျွန်တော်ဒါကြီးကပတ်ပတ်တကောဆန်နဲ့နတ်တုတ်တာကဲ့သို့ဖွေးဖွေးဖြူစုပြီးတော့အနားအယတာနဲ့ပြုတ်စုံနေဟာစားလိုက်တော့မှချိပါစရာတော့မလိုဘူးအဲ့တော့ကြောင့်ကောင်းနေဟာလေအခုကပုံသေးမစင်ထွက်ကြရတာဗျာမကြေတာတွေရတာမဖြစ်တာတွေအားရမဖြစ်တာတွေဟုတ်လားဗျာအဲ့ဒါကအခုကြည့်ပါဘယ်နှနေနေမြေကြီးဖြစ်ကုန်လေဟုတ်လားဗျာတကယ်ကွယ်ကုန်တာတို
နေရတာဒီလေးရှိသမျှကွာဒီအကုတုကဲနေဆိုပြီးတော့မဆိုင်ဒီစိတ်ပဲဝေးရအကုန်လုံးမှာရှိတော့အကုန်လုံးမှာကွဲပြောက်သွားတာဒီနိုင်ငံတော်တော်ဗေနိုင်ငံတော်တော်အကုန်မြေကြီးဖြစ်ကုန်တာအဲ့တိုင်းနေအဲ့ကောင်းကျိုးတရားတွေကအကုတုစိတ်ရှိတဲ့လောကမှာတော့ပေါ်ခွင့်မပေးဘူးအကုန်ကွဲပြောက်ကုန်တာပဲကဥစ္စုနဲ့ကြားဘူးတော့စัจ Java မင်းတို့ကြားဘူးလားမလားကဲအခုဗေနားစัจ Java ရတနာရှိတော့ကုန်ကွယ်လေးခလာပဲကမင်းစုမင်းမိုက်တွေကိုဥစ္စုတော့ဝင်ကြီးဘူးကြီးဆိုပြီးတော့ထင်ကြီးနေဟိုမင်းစုမင်းမိုက်သူရုပ်တွေဖြစ်ကုန်ပြီပဲကဥလိုကြီးဘာလဲခေါင်းဆောင်တွေသာသနာတော်ဖြစ်နေလို့ဟိုမှာအဲအောက်ကယူမယ်နော်အဲ့တော့တော့ဘောလာစန့်ကျင်ဘက်ကုသူအကုသူတရားရယူနေရင်သူ့ရဲ့စန့်ကျင်ဘက်ကုသူတရားလည်းကွယ်ပြောက်မယ်ကုသူရဲ့အကျိုးတရားလည်းကွယ်ပြောက်မယ်အမြင့်ကြီးဖြစ်ကုန်တာကြည့်တွေ့လာပဲရရှာလို့မရတော့အကုသူတရားတို့လည်းအကြောင်းရှိတော့နော်နောက်တစ်ချောင်းကြော်ရည်တမလည်းမရေးတတ်ဘူးနောက်ကျော်လာရေးတယ်ဗျရှေ့မှာရေးရမှာဒါအကုသူတရားတို့လည်းရင်အကြောင်းရှိတော့တမန်စာဆဝကြတမန်မကောင်းဖြစ်နေလားဆန်သားတွေဘယ်နှပိုက်ချက်လို့ကြည့်ရမှမဖြစ်နေဘူးတို့လျှောက်ရေးတော့အကုသူတရားတို့လည်းရင်အကြောင်းရှိတော့ပစ္စုပန်တန္တရာဒါလေးကြီးနားကြောင်းအောင်ဗျနောက်လေးမှာဆက်ချင်းပြတော့မယ်ခြေအောင်အဲဦးဇုံအကြမ်းမြင့်တည့်ရမှာတို့ပြောချင်တာအကုသူရှိရင်အကုသူရဲ့အကြောင်းတရားအကုသူရဲ့အကြောင်းတရားတွေဖြစ်မယ်
나왜아구도에아조리아리시빈도와라메도라비야두지라도마디강아니나송나야오네로아루유미지야오디와자호시마오브라탄예수나오가도와마비야아라디루요라아구도시아구도에아정디아시야메도라아구도에아조리아뼈소반단다라베이야니도카리시야메도라비야아루아구도데라비로아구도에아정아용니도사디또왜아구도에아조뼈소반단다라수조리도라비야아루지레라아라더쿠나도가구도시인구도에아정용니도사디시메구도에아조아소나바로뼈소반단다라강조리하라비야시메아라솔루신6채아까이리도아루리후와니야자르마구도네강조라자냐지비로마나오송도마아구도아조도마라이라르라비야어떠버자조와라와정쇼아구도데야도린아정아정인시도아정시도뭐아정인루테베아정인시도삐소반단다라비도디시빈변보아미아공이시빈변보아미아공이시빈변보아미아공이소라우선은아우띠얀지네도비로지네소주리레발라레메로비오라루비오라노레라웨비오라비야레정아레소아정사이비라라레강정신강조리레메마강신마강조리레아라도레루미이로시빈변보아미아공루빈이라아루레나레야무인야레비야시빈변보아미아공이아라사고어루스누지야라레로사고송다유디고호데두레지야라네네디네야라비야이도레옌이도소이티이도송다비이도레옌타샤니야마자로똥나이라도데야하라비야디니야마자로발리야두뿅다라몰로똥나이호앗도로뻬엔와라로똥나이호앗도ဟောအောက်ကလိုင်းတာလိုင်းလိုက်ပြီးသူ့ထက်ကလာလို့ရေးတာတချို့နေရာမှာလာလို့ရေးတာများတယ်ဟောလို့ရေးတာချားအဲ့လိုအဲ့လိုသတိထားဖတ်ရတာပေါ့နမောနမေးလျှောက်ပါတော့ဦးဇင်းတို့ရေးတာလားမှန်မှန်မသိမှန်မှန်မသိအဲ့လိုကြီးတွေဗျာသုံးနဲ့ဟောအပ်တော်တရားတို့ကိုအဲ့ဟိုလေတန်းနဲ့ရအတိုင်းပြန်ရေးပြီဟောအပ်တော်တရားတို့ကိုစန့်ကျင်ပေးဤအစွမ်းဖြင့်ဒီဒီအကုန်လုံးမရေးပြတော့ဘူးလို့အမေးများလာတော့မရေးမှာနှစ်ခုသုံးခုလောက်ရေးပြရင်ကျန်တယ်ဒီတိုင်းပဲဖတ်မှာပဲစန့်ကျင်ဘေးကြီးအစွမ်းဖြင့်ပြီလားသူ့ရဲ့မူရင်းတတ္တထအခြေချင်းပဲလဲစီကြောင်းဝါကျောလုံးနှစ်ချက်ရေးတာတတ္ထထအရင်ကန်ရေးတာဒီတုတ်ထဲမကြည့်နဲ့ဆရာရန်အဲ့လိုတုတ်ထဲကြည့်လို့ဆိုလို့ရှိရင်ကျမ်းပေါင်းစုံရဲ့ဘာသာပြန်ဆိုမှုကိုနားမလည်ဘူးဆရာသားကဒီတုတ်ထဲတော့မပြီးလို့မလည်ဘူးပြကျမ်းပေါင်းစုံကြည့်ဖို့အဝေးလေစီကျောင်းဝါပေကျောင်းအဲ့လိုစန့်ကျင်ပဲကြည့်ပါတဲ့ဒီလိုဆိုတရဏဂုံနဲ့ပြတော့တရဏဂုံကိုးကွယ်ရင်ကြံတဲ့ကိုးကွယ်မှားမှုတွေကိုပယ်တယ်ဟုတ်လားဗျာကြံတဲ့ကိုးကွယ်မှုမှားမှုတွေကိုကိုးကွယ်နေရင်လည်းတရဏဂုံပြတ်တယ်တွေ့လားဗျာအဲ့လိုစန့်ကျင်ပဲအားဖြင့်လဲထွက်သွားတော့သိရမယ်တဲ့တနည်းအားဖြင့်ပယ်တော့သိရမယ်ဘာပယ်လဲဆိုတော့လဲစီချောင်းဝါပယ်ချောင်းဖြစ်သောကြောင့်အဲ့ဒါကိုကိုယ်လိုချမ်းသာတာမဟုတ်ဘူးကဲအဲ့ဒါတွေပဲကိုးကွယ်ဘာမှကုသမလုပ်နဲ့ချမ်းသာပါမလားချမ်းသာပါဘာကြောင့်ပြုတ်ကူကအများကြီးတနေငန်းလုံးနေမဟုတ်လားဗျာငွေတော့ငွေနေရပဲလေနေလဲလုံးနေလုံးနေရတာပဲလေဗျာအမလုံးထွေးနေအမလေချုပ်ဘုန်းကြီးတွေကတချို့ဘုန်းကြီးတွေကုသိုလ်စိတ်ဝင်စားတယ်ဗျာအာဘဲဦးဘာလူမဲဘဲတွေဘာလုံးမဲအားရှိဒါစဉ်းစားနေတယ်လူဘူးတန်းဖို့အဲ့စဉ်းစားတဲ့ကုသိုလ်ကံလေးကအကျိုးပေးတာတွေ့လားအဲ့လိုမသိတော့ခါကျတော့ဟိုဘေးနားထုတာကအကျိုးပေးတယ်လို့သွားထင်တာမဟုတ်ဘူးကိုလုံးတဲ့စိတ်ကအကျိုးပေးတာသဘောပေါက်လားဗျာတချို့ကျတော့အဲ့လိုပရာဟိတစိတ်တို့ဝေယောစတော့အဲ့လိုမျိုးပေါ့အပေးကန်းတို့အာတန်
ไอ้จูว่าลาล่ะเว้ยมะลุเว้ยไอ้กูตะตะกูเว้ยจีบาล่ะเบ้ล้ําพี่น้องยอดออกมาเด้กูตู่กูตู่กูเว้ยจ้าหนูပြောတာဗောไอ้โลกิชันน่ะมาโลจีนแล้วเบ้จ้องผิดตัวจ้องเลสิจ้องตัดตัดถ่าเว้ยตะเผ็ดกูเหลวว่ะเด้ปริวัตนะคาราอาวุธมงเนาะปริวัตนะคาระนิติมีอีตรุเยนิติบ่าวบ่มาล่ะนิติสุบาซุนิติมีอีหูโลดออะลุนี่ลงทุ้ยนี่บ่นะเปียมื้อดีดกาတော်มาดิโหดีต้นมาเจอดกาတော်ลาပြောတော့ใช่บูบูกูกวนเนาะบูบูเมตตาทาตาตนาปุญญังสอดๆเลยมั้ยเออดิโหเดี๋ยวๆละๆပြောละขะเหมียวก็สอดๆละสอดๆเลยบาริผิดละแล้วตัวเนาะอะหลูก็ไม่ตีดาวกูเลยหูโลดออานีโกก็เฉยไม่ย่าတော့ตู่จีน้องนี่มาเปลี่ยนပြောတော့มั้ยเปลี่ยนหมัดเฉ็ดเลยติเฉ็ดเปลี่ยนแล้วตัว6ချက်ရေးရမှာဟိုဝက်ကြကြော်တာရတစ်ချက်ကြံတာရအဲ့အဲ့အကြောင်းတွေကြောင့်ဦးသွင်းတို့ဒီမှာနည်းနည်းဟိုတမျိုးပြန်မှတ်မလို့ဖြစ်နေတယ်ဝက်ကြကြော်ရေးထားတာလို့အခုသူအကျိုးနောက်မှတတ်တတ်လာရေးထားတို့လားဗျာ